ܕܪܫܐ ܕ20، ܡܠܘܐܐ ܝܘܠܦܢܐ ܠܟܠ، ܡܠܦܢܝܬܐ ܓܘܠܝܢܐ، ܣܕܪܐ ܕܫܝܥܝܐ. ܐܬܚ ܫܩܠܚ ܠܗ ܣܗܡܐ ܬܪܝܢܐ. ܚܘܝܢܐ ܕܥܒܕܐ، ܬܚ ܒܓܒܢܐ ܕܫܘܚܠܦܐ ܒܝܢ ܓܠܐ ܟܗܪܘܡܓܢܛܝܣܝܐ، ܫܡܥ ܫܚܠܦܝܬ̈ܐ ܕܓܠܐ ܕܪܕܝܘ ܘܓܠܐ ܕmicrowave. ܗܠ ܛܘܦܣܐ ܥܠ ܣܦܘܬܐ ܙܝܠܓܢܝܐ ܬܚܘܬ ܣܡܘܩܐ ܘܒܗܪܐ ܡܬܚܙܝܢܐ ܓܘ ܚܝܘܬܢ ܝܘܡܝܬܐ. ܡܢܗܪ ܕܐܟܝ ܗܘܐ ܙܝܠܓܐ ܕܥܠܒܐ ܢܦܫܝܐ ܘܙܝܠܓܐ ܣܝܢܝܐ ܘܙܝܠܓܐ ܕܓܡܐ ܡܘܬܪܢܐ ܘܡܢܚܝܢܐ. ܐܬܚ ܫܩܠܚ ܠܗ ܛܠܐ ܟܗܪܘܡܓܢܛܝܣܝܐ. ܐܚܢܢ ܓܘ ܕܪܫܐ ܕܥܒܪ ܗܘܐ ܠܗ ܫܩܠ ܗܘܐ ܠܢ ܒܗܪܐ، ܐܡܝܪܢ ܝܠܗ ܓܠܐ ܟܗܪܘܡܓܢܛܝܣܝܐ، ܒܗܪܐ ܡܫܢܐ ܐܣܟܝܡܐ ܕܓܠܐ، ܡܘ ܓܠܐ؟ ܓܠܐ ܟܗܪܘܡܓܢܛܝܣܝܐ، ܘܐܢܝ ܕܡܛܪܣ ܡܢ ܓܓܠܐ ܟܗܪܒܝܐ، ܓܓܠܐ ܡܓܢܛܝܣܝܐ. ܐܬܚ ܫܩܠܚ ܠܗ ܛܠܐ ܟܗܪܘܡܓܢܛܝܣܝܐ. ܐܚܢܢ ܡܢ ܕܟܝܪܚ ܠܗ ܠܡܢܕܝܢ̈ܐ ܐܬܝ ܠܗ ܚܕܪ̈ܘܢܢ، ܕܐܟܝ ܚܙܚ ܠܗܢ، ܡܘܕܝ ܒܗܪܐ ܕܟܐ ܚܙܚ ܠܗܢ، ܐܢܝ عكس ܒܗܪܐ ܠܥܝܢܝܢ، ܡܗܕܟ ܟܐ ܚܙܚ ܠܗܢ، ܕܐܟܝ ܚܙܚ ܠܗܢ، ܒܗܪܐ عاكس ܐܠܝܗܝ ܠܥܝܢܝܢ. ܝܥܢܝ ܐܢܝ ܡܢܕܝܢ̈ܐ عكس ܝܠܗ ܒܗܪܐ ܠܥܝܢܢ، ܡܗܕܟ ܟܐ ܚܙܚ ܠܗܢ. ܐܦ ܒܪ̈ܝܟܐ ܐܚܪ̈ܢܐ ܗܕܟ، مثلا، ܢܓܕܒܫܐ، ܐܦ ܗܘ ܚܙܐ ܗܘ ܡܢܕܝ ܚܕܪ̈ܘܢܐ ܕܝܗ ܒܣ ܒܐܣܟܝܡܐ ܐܚܪܢܐ ܡܫܚܠܦܐ. ܗܘ ܚܙܐ ܒܗܪܐ ܠܥܠ ܒܢܦܫܝܐ. ܘܐܚܢܢ ܠܐ ܡܨܚ ܚܙܚ ܠܗ ܐܘܐ ܒܗܪܐ ܠܥܠ ܒܢܦܫܝܐ. ܡܢܕܝ ܕܠܐ ܦܐܫ ܚܙܝܐ ܡܨܚ ܐܡܪܚ ܐܠܗ ܕܝܗ ܝܠܗ ܒܗܪܐ؟ ܐܬܚ ܡܓܘܒܚ ܠܕܐܘܐ سؤال ܓܘ ܕܐܘܐ ܦܘܫܩܐ. ܐܚܢܢ ܝܕܥܚ ܒܗܪܐ ܕܚܙܚ ܠܗ، ܫܡܐ ܕܝܗ ܝܠܗ ܒܗܪܐ ܡܬܚܙܝܢܐ. ܘܒܗܪܐ ܠܥܠ ܒܢܦܫܝܐ، ܐܦ ܐܘܐ ܝܠܗ ܒܗܪܐ، ܐܠܐ ܐܘܐ ܠܐ ܡܨܚ ܚܙܚ ܠܗ ܒܗܪܐ ܠܥܠ ܒܢܦܫܝܐ، ܐܠܐ ܐܦ ܐܘܐ ܐܝܟ ܒܗܪܐ ܡܬܚܙܝܢܐ ܝܠܗ ܐܟܫܐ ܕܓܠܐ ܟܗܪܘܡܓܢܛܝܣܝܐ. ܓܘ ܕܐܗܐ ܣܗܡܐ ܒܚܙܚ ܐܝܬܠܢ ܪܒܐ ܐܟܫ̈ܐ ܣܓܝ ܡܢ ܓܠܐ ܟܗܪܘܡܓܢܛܝܣܝܐ، ܘܐܢܝ ܕܝܠܗ ܙܝܠܓܐ ܣܝܢܝܐ، ܓܠܐ ܕܪܕܝܘ ܘܓܠܐ ܕmicrowave. ܩܕܡ ܕܐܬܚ ܫܩܠܚ ܠܗ ܐܟܫܐ ܕܓܠܐ ܟܗܪܘܡܓܢܛܝܣܝܐ، ܐܬܚ ܫܩܠܚ ܠܗ ܓܠܝܬ̈ܐ ܕܓܠܐ ܟܗܪܘܡܓܢܛܝܣܝܐ. ܟܠܗ ܓܠܐ ܟܗܪܘܡܓܢܛܝܣܝܐ ܟܐ ܡܫܢܐ ܓܘ ܣܦܘܩܝܐ ܒܣܘܪܗܒܝܬ̈ܐ. ܟܠܗ ܓܠܐ ܟܗܪܘܡܓܢܛܝܣܝܐ، ܐܚܢܢ ܐܡܪܢ ܒܗܪܐ ܡܬܚܙܝܢܐ ܘܠܥܠ ܒܢܦܫܝܐ ܝܠܗ ܐܟܫܐ ܕܓܠܐ ܟܗܪܘܡܓܢܛܝܣܝܐ. ܟܠܗ ܓܠܐ ܣܘܪܗܒܐ ܕܝܗ ܓܘ ܣܦܘܩܝܐ ܝܠܗ ܝܬܒ. ܘܕܡܛܐ ܣܘܪܗܒܐ ܕܒܗܪܐ ܓܘ ܣܦܘܩܝܐ ܟܡܐ؟ ܡܫܚܠܦ ܗܘܐ ܠܗ ܩܕܡ ܥܕܢܐ ܕܡܛܐ 300 ܐܠܦ̈ܐ ܟܝܠܘܡܬܪ̈ܐ ܪܫ second، ܝܥܢܝ ܟܠ ܚܕ second ܟܐ ܡܫܢܝ 300 ܐܠܦ̈ܐ ܟܝܠܘܡܬܪ̈ܐ. ܐܪܐ ܐܗܐ ممكن ܝܠܗ ܕܐܬܚ ܚܙܚ ܠܗ. ܐܚܢܢ ܐܬܚ ܫܩܠܚ ܠܗ ܚܙܚ ܣܘܪܗܒܐ ܕܓܠܐ ܕܐܟܝ ܦܠܛ. ܣܘܪܗܒܐ ܕܓܠܐ ܝܠܗ ܐܣܝܪܐ ܒܝܘܪܟܐ ܕܓܠܐ ܘܬܢܝܢܐ. ܓܪܓ ܝܕܥܚ ܟܡܐ ܝܠܗ ܝܘܪܟܐ ܕܐܘܐ ܓܠܐ ܘܬܢܝܢܐ، ܝܠܐ ܕܝܕܥܚ ܟܡܐ ܝܠܗ ܣܘܪܗܒܐ. ܐܝܢܐ ܟܠܗ ܓܠܐ ܓܘ ܣܦܘܩܝܐ ܟܐ ܡܫܢܝ ܒنفس ܣܘܪܗܒܐ. ܒܣ ܚܙܚ ܣܘܪܗܒܐ ܕܟܠܗ ܓܠܐ ܝܠܗ ܕܐܟܝ ܚܕܕܐ، حسب ܝܘܪܟܐ ܓܠܝܐ ܘܬܢܝܢܐ ܕܝܗ. ܓܠܐ ܟܗܪܘܡܓܢܛܝܣܝܐ، ܡܪܐ ܝܘܪܟܐ ܓܠܝܐ ܡܫܚܠܦܐ ܡܫܢܝ ܒܣܘܪܗܒܝܬ̈ܐ ܟܡܐ ܕܝܠܗ ܬܢܝܢܐ ܡܫܚܠܦܐ. ܐܚܢܢ ܝܕܥܚ ܝܘܪܟܐ ܓܠܝܐ ܡܫܚܠܦܐ، ܬܢܝܢܐ ܕܝܗ ܗܘ ܡܫܚܠܦܐ. ܝܥܢܝ ܐܦܢ ܕܝܠܗ ܝܘܪܟܐ ܓܠܝܐ ܕܝܗ ܡܫܚܠܦܐ، ܒܣ ܐܝܢܐ ܡܫܢܝ ܒنفس ܣܘܪܗܒܐ. ܡܬܚܐ ܓܡܝܪܐ ܕܐܢܝ ܓܠܐ ܟܗܪܘܡܓܢܛܝܣܝܐ ܩܪܝ ܫܡܗ ܛܠܐ ܟܗܪܘܡܓܢܛܝܣܝܐ. ܐܚܢܢ ܐܡܪܢ ܡܢ ܓܠܐ، ܐܝܬܠܢ ܪܒܐ ܐܟܫ̈ܐ ܡܢ ܓܠܐ ܟܗܪܘܡܓܢܛܝܣܝܐ. ܗܘ ܡܬܚܐ ܓܡܝܪܐ ܕܐܢܝ ܓܠܐ ܟܗܪܘܡܓܢܛܝܣܝܐ ܝܠܗ ܛܠܐ ܟܗܪܘܡܓܢܛܝܣܝܐ. ܘܐܘܐ ܛܠܐ ܟܗܪܘܡܓܢܛܝܣܝܐ ܝܠܗ ܡܦܘܠܓܐ ܠܡܢܝܢܐ ܡܢ ܓܓܠܐ حسب ܝܘܪܟܐ ܕܓܠܐ. بعدين ܒܬ ܫܩܠܚ ܠܗ ܬܡܘܕܝ ܐܡܪܐ، ܐܘܐ ܛܠܐ ܟܗܪܘܡܓܢܛܝܣܝܐ ܝܠܗ ܡܦܘܠܓܐ ܠܡܢܝܢܐ ܡܢ ܓܓܠܐ حسب ܝܘܪܟܐ ܓܠܝܐ، لأن بعدين ܣܢܩܚ ܐܠܗ. ܘܠܝܬ ܒܝܢ ܓܠܐ ܘܓܠܐ ܚܕ حد. مثلا ܐܡܪܚ ܠܗ، ܐܝܟ ܐܝܬܠܢ مثلا ܓܠܐ ܕܪܕܝܘ، ܓܠܐ ܕmicrowave، مثلا ܐܬܝ ܩܕܡܝܐ ܓܠܐ ܕܪܕܝܘ، ܚܪܬܐ ܒܬܪܗ ܓܠܐ ܕmicrowave، ܠܝܬ ܚܕ ܬܚܘܒܐ ܒܝܢܬܝܗܝ، ܐܝܢܐ ܐܝܬ ܚܕܟܡܐ ܥܕܢܐ ܥܒܪܝ ܓܘ ܚܕܕܐ. ܝܥܢܝ ܕܐܟܝ ܕܐܡܪܬ ܒܪܝ تشويش ܥܒܪܝ ܓܘ ܚܕܕܐ. ܐܝܬܠܢ ܠܐܟܐ ܓܘ ܐܣܟܝܡܐ ܕܚܕ ܡܚܙܘܝܐ ܝܠܗ ܛܠܐ ܟܗܪܘܡܓܢܛܝܣܝܐ. ܛܠܐ ܟܗܪܘܡܓܢܛܝܣܝܐ ܕܐܟܝ ܝܠܗ ܣܕܝܪܐ؟ ܡܢ ܓܠܐ ܕܝܘܪܟܐ ܓܠܝܐ ܕܝܗ ܝܪܝܟܐ، ܠܝܘܪܟܐ ܓܠܝܐ ܕܝܗ ܕܝܠܗ ܟܪܝܐ. ܡܢ ܬܢܝܢܐ ܟܘܦܐ ܠܬܢܝܢܐ ܥܠܝܐ. ܟܡܐ ܕܗܘܐ ܝܘܪܟܐ ܓܠܝܐ ܝܪܝܟܐ، ܬܢܝܢܐ ܕܝܗ ܒܗܘܐ ܒܘܫ ܒܨܘܪܐ. ܕܐܟܝ ܫܩܠܚ ܠܗ، ܓܠܐ ܕراديو ܐܝܬܠܢ، ܓܠܐ ܕميكروويف ܘܙܠܓܐ ܬܚܘܬ ܣܡܘܩܐ، ܒܗܪܐ ܡܬܚܙܝܢܐ، ܙܠܓܐ ܠܥܠ ܒܢܦܫܝܐ، ܙܠܓܐ ܣܝܢܝܐ ܘܙܠܓܐ ܕܓܡܐ. ܚܨ ܟܠ ܚܕ ܡܢܝܗܝ ܐܝܟܐ ܦܝܫܝ ܡܘܦܠܚܐ. ܓܠܐ ܕراديو ܡܦܠܚܝ ܠܗ ܓܘ تلفزيون ܘܓܘ راديو. ܓܠܐ ܕميكروويف ܟܐ ܡܦܠܚܝ ܠܗ ܓܘ ܕܐܘܐ ܦܘܪܢܐ ܕميكروويف ܘܦܐܫ ܡܘܦܠܚܐ ܠܡܡܛܝܬܐ. ܚܪܬܐ ܒܬ ܫܩܠܚ ܠܗ. ܚܨ ܡܘܕܝ ܝܢ ܒܐܡܪܐ، ܓܠܐ ܕميكروويف ܦܝܫܝ ܡܘܦܠܚܐ ܐܦ ܓܘ ܡܡܛܝܬܐ. ܙܠܓܐ ܬܚܘܬ ܣܡܘܩܐ، ܝܥܢܝ ܬܢܝܢܐ ܕܝܗܝ، تردد ܕܝܗܝ ܝܠܗ ܒܘܫ ܒܨܘܪܐ ܡܢ ܒܗܪܐ ܣܡܘܩܐ. ܘܐܝܬܠܢ ܒܗܪܐ ܡܬܚܙܝܢܐ، ܐܘܐ ܟܠܗ ܓܘܢ̈ܐ، ܚܫ ܥܠ ܟܠܗ ܓܘܢ̈ܐ ܕܒܗܪܐ ܡܨܬ ܚܙܬ ܠܗ، ܐܢܐ ܝܠܗ ܓܘܢܐ. ܙܠܓܐ ܠܥܠ ܒܢܦܫܝܐ، ܬܢܝܢܐ ܕܝܗܝ، تردد ܕܝܗܝ ܝܠܗ ܒܘܫ ܪܒܐ ܡܢ ܒܗܪܐ ܒܢܦܫܝܐ. ܙܠܓܐ ܣܝܢܝܐ، ܐܢܐ ܙܠܓܐ ܣܝܢܝܐ ܕܐܟܝ ܐܢܐ سونار، إشعاع، ܐܢܐ ܟܠܗ ܡܦܠܚܝ ܓܘܗ ܙܠܓܐ ܣܝܢܝܐ. ܘܦܝܫ ܠܗ ܚܙܝܐ، ܦܝܫ ܠܗ ܓܠܝܐ ܫܢܬ 1895. ܘܙܠܓܐ ܕܓܡܐ، ܐܢܐ ܡܢ ܕܐܝܟܐ ܐܬܝ؟ ܐܝܡܢ ܕܒܪܐ ܦܘܥܠܐ ܢܘܬܝܐ ܕܩܡ ܫܩܠܚ ܗܘܐ ܠܗ ܘܕܐܢܐ ܕܪܫܐ ܕܥܒܪ ܗܘܐ ܠܗ. ܒܬ ܫܩܠܚ ܠܗ ܐܕܫܐ ܩܕܡܝܐ ܕܓܠܐ كهرومغناطيسي ܘܐܬܝ ܠܗ ܓܠܐ ܕراديو. ܡܟܣܐ ܓܠܐ ܕراديو ܡܬܚܐ ܪܘܝܚܐ ܡܢ ܓܠܐ ܓܘ ܛܠܐ كهرومغناطيسي. ܐܚܢܝ ܐܡܪܢ ܛܠܐ كهرومغناطيسي ܡܘܕܝ ܝܠܗ؟ ܝܠܗ ܡܬܚܐ ܓܡܝܪܐ ܕܟܠܗ ܓܠܐ كهرومغناطيسي. ܗܘ ܡܬܚܐ ܒܘܫ ܪܘܝܚܐ ܡܢ ܕܐܢܐ ܓܠܐ ܝܠܗ ܓܠܐ ܕراديو. ܘܓܠܐ ܕراديو ܗܘ ܝܘܪܟܐ ܓܠܝܐ ܕܝܗܝ ܒܘܫ ܝܪܝܟܐ ܘܬܢܝܢܐ ܕܝܗܝ ܒܘܫ ܒܨܘܪܐ. ܝܘܪܟܐ ܓܠܝܐ ܕܝܗܝ ܝܠܗ ܒܘܫ ܝܪܝܟܐ ܘܬܢܝܢܐ ܝܠܗ ܒܘܫ ܒܨܘܪܐ، ܝܥܢܝ ترددات ܕܝܗܝ ܝܠܗ ܪܒܐ ܒܨܘܪܐ. ܘܐܝܡܢ ܒܐܡܪܚ ܐܢܝ ܐܢܐ ܝܠܗ ܓܠܐ ܕراديو، ܟܠ ܓܠܐ كهرومغناطيسي ܒܐܡܪܚ ܠܗ ܓܠܐ ܕراديو، ܐܢ ܗܘ ܝܘܪܟܐ ܓܠܝܐ ܕܝܗ ܒܘܫ ܓܘܪܐ ܡܢ 30 سنتيمتر. ܘܐܝܟܐ ܦܝܫ ܡܘܦܠܚܐ ܐܢܐ ܓܠܐ ܕراديو؟ ܓܘ راديو ܘتلفزيون. ܚܙܚ ܕܐܟܝ راديو ܟܐ ܦܪܣܐ ܪܡܙܐ، ܟܐ ܦܪܣܐ إشارات. ܕܐܟܝ ܥܒܕܐ بث ܕإشارات. ܦܪܣܝ ܪܡܙܐ ܕراديو ܡܫܢܝ مشر ܦܪܣܩܠܐ، ܡܘܕܥܢܘܬܐ ܩܠܝܬܐ ܠܓܠܐ ܕراديو ܒܫܚܠܦܬܐ ܕܪܘܚܐ ܕܓܠܐ ܘܬܢܝܢܐ. ܐܟܐ ܐܝܬܠܢ ܡܘܕܝ ܥܒܕܝ ܐܢܐ محطات ܕراديو؟ ܐܢܐ معلومات ܦܝܫܝ ܡܣܓܠܐ ܒܩܠܐ، ܡܫܚܠܦܝ ܠܗ، ܗܝ ܡܫܚܠܦܝ ܠܗ ܠܓܠܐ ܩܠܝܐ. ܓܘ ܕܐܝܐ ܡܫܚܠܦܬܐ ܗܝ ܡܫܚܠܦܐ سعة ܕܝܗܝ ܘܐܦ ترددات ܕܝܗܝ. ܪܘܚܐ ܝܠܗ سعة ܘܬܢܝܢܐ ܝܠܗ تردد. ܡܘܕܝ ܥܒܕܝ ܐܢܐ ܡܫܪ̈ܐ ܕܦܪܣܩܠܐ؟ ܐܝܡܢ ܕܝܗܒܝ ܚܕ معلومات، ܣܒܒ ܦܪܣܩܠܐ ܝܠܗ راديو، راديو ܠܐ ܦܠܛܐ ܨܘܪܬܐ، ܒܣ ܩܠܐ ܝܠܗ. ܒܬܪ ܡܐ ܕܝܗܒܝ ܩܠܐ، ܗܝ ܦܝܫܝ، ܗܝ ܡܫܢܝ ܠܗ ܠܓܠܐ ܕراديو. ܗܝ ܡܫܚܠܦܐ ܪܘܚܐ ܘܬܢܝܢܐ ܕܝܗܝ. ܩܪܐ، ܐܟܐ ܝܠܗ ܩܪܐ، ܫܚܠܦܬܐ ܕܪܘܚܐ ܐܘ ܬܢܝܢܐ ܒܚܒܫܬܐ. ܚܙܚ ܚܒܫܬܐ ܡܘܕܝ ܝܠܗ. ܐܝܡܢ ܕܡܫܚܠܦܐ ܝܢܐ ܪܘܚܐ، سعة ܕموجة ܘتردد ܕܝܗ، ܩܪܝ ܠܗ ܫܡܐ ܕܝܗ ܚܒܫܬܐ. ܐܚܢܝ ܐܝܬܠܢ ܬܪܝ، ܐܝܬܠܢ ܓܠܐ ܕراديو AM ܘܓܠܐ ܕراديو FM. AM ܝܠܗ ܪܘܚܐ، سعة، ܩܕܝܡܘܬܐ ܕAM ܝܠܗ ܪܘܚܐ، ܝܠܗ ܚܒܫܬܐ ܕܪܘܚܐ، ܘܩܕܝܡܘܬܐ ܕFM ܝܠܗ ܚܒܫܬܐ ܕܬܢܝܢܐ. ܚܙܚ ܡܘܕܝ الفرق بين ܓܠܐ ܕراديو AM ܘܓܠܐ ܕراديو FM. ܓܠܐ ܕراديو ܕAM، ܝܚܠܦܝ ܓܠܐ ܕراديو ܕAM ܡܢ ܓܠܐ ܕراديو FM، ܟܕ AM ܝܘܪܟܐ ܓܠܝܐ ܕܝܗ ܝܠܗ ܒܘܫ ܓܘܪܐ ܡܢ ܝܘܪܟܐ ܓܠܝܐ ܕراديو FM. ܒܘܬ ܗܕܟ ܐܢ AM ܡܫܢܝ، ܡܨܝܢܬܐ ܝܠܗ ܡܫܕܪܬܐ ܕܓܠܐ ܕAM ܠܫܘܦܢ̈ܐ ܒܘܫ ܪܚܩܐ. ܡܕܡ ܕܝܠܗ ܝܘܪܟܐ ܓܠܝܐ ܕܝܗ ܒܘܫ ܪܚܩܐ، ܡܨܝ ܡܫܢܝ ܠܗ ܠܫܘܦܢ̈ܐ ܒܘܫ ܪܚܩܐ. لأن ܩܡܘܕܝ ܓܠܐ ܕAM ܐܙܠܝ ܒܘܫ ܪܚܩܐ؟ لأن ܚܕܟܡܐ ܡܢܝܗܝ ܟܣܝܪܝܐ ܗܝ ܗܦܟ ܠܗ، عاكس ܠܗ، ܝܥܢܝ ܡܝܨ ܠܗ ܘعاكس ܠܗ، ܡܫܢܐ ܠܗ ܠܐܪܥܐ. ܐܠܐ ܓܠܐ ܕراديو FM ܒܘܫ ܒܨܘܪ ܡܥܒܕܢܘܬܐ ܫܓܘܫܝܐ ܡܢ ܓܠܐ ܕAM. ܐܡܪܢ ܐܚܢܝ AM ܒܘܫ ܝܐܙܠܝ ܪܚܩܐ، ܒܣ FM ܒܘܫ ܗܘܝܐ ܒܨܘܪܬܐ ܕܒܪܝ ܫܓܘܫܝܐ ܓܘܝܗܝ، ܒܪܝ تشويش ܓܘܝܗܝ. ܡܗܕܟ ܗܘ ܩܠܐ ܕܝܐܬܐ ܡܢ راديو، ܒܘܬ ܐܗܐ ܗܘܐ ܩܠܐ ܕܦܪܣ ܠܗ ܡܫܪܐ ܕFM ܒܘܫ ܛܒܐ ܡܢ ܓܠܐ ܕܦܪܣ ܠܗ AM، لأن ܗܘܐ ܒܘܫ ܩܘܪܒܐ. ܐܡܪܢ ܕܐܟܝ ܦܠܩܝ، ܕܐܟܝ راديو ܥܒܕܐ بث إشارات، ܐܡܪܢ ܡܫܚܠܦ ܡܫܪܐ ܕܦܪܣܩܠܐ ܩܠܐ ܠܦܐ كهربائي. ܗܘ ܩܠܐ، ܡܘܕܝ ܥܒܕܐ ܡܫܪܐ ܕܦܪܣܩܠܐ؟ ܡܫܚܠܦܝ ܠܗ ܠܦܐ كهربائي. ܕܐܟܝ ܗܘܐ ܐܘܠܦܐ ܟܗܪܒܝܐ ܬܢܝܐ ܠܓܠܐ ܕܪܕܝܘ؟ ܬܪܨ ܠܦܐ ܟܗܪܒܝܐ ܬܢܝܐ ܓܠܐ ܕܪܕܝܘ. ܐܘܠܦܐ ܟܗܪܒܝܐ ܡܘܕܝ ܒܬ ܒܘܩܠܐ؟ ܫܚܠܦ ܠܗ ܠܓܠܐ ܕܪܕܝܘ. ܘܐܢܐ ܓܠܐ ܕܪܕܝܘ ܟܐ ܦܝܫܝ ܦܪܝܣܐ ܕܡܨܥܬ ܕܐܪܝܠ. ܐܘ ܐܪܝܠ ܟܐ ܦܪܣ ܠܗܘܢ ܓܘ ܕܟܣܝܐ ܐܪܥܝܐ. ܐܝܬܠܢ ܐܟܐ ܬܘܩܢܐ ܕܪܕܝܘ، ܕܐܟܝ ܡܦܠܛ ܠܗ ܐܘ ܩܠܐ؟ ܐܘ ܬܘܩܢܐ ܟܐ ܩܒܠ ܠܗ ܐܢܐ ܓܠܐ ܕܪܕܝܘ، ܘܚܕ ܓܗܐ ܐܚܪܬܐ ܡܫܚܠܦ ܠܗ ܠܦܐ ܟܗܪܒܝܐ ܬܢܝܐ، ܐܘ ܠܦܐ ܟܗܪܒܝܐ ܡܫܚܠܦ ܠܗ ܠܩܠܐ ܕܫܡܥܚ ܠܗ. ܒܐܙܚ ܐܚܢܝ ܓܠܐ ܕܪܕܝܘ ܘܬܠܦܙܝܘܢ. ܣܘܓܐ ܕܡܫܪܝ ܬܠܦܙܝܘܢ ܦܪܣܝ ܓܠܐ ܕܪܕܝܘ. ܐܚܢܝ ܐܡܪܢ ܐܝܡܢ ܕܐܡܪܚ ܓܠܐ ܕܪܕܝܘ، ܝܥܢܝ ܠܐ ܝܠܗ ܕܪܕܝܘ، ܣܒܒ ܓܠܐ ܕܪܕܝܘ ܦܝܫܝ ܡܦܠܚܐ ܓܘ ܦܪܣ ܩܠܐ ܘܦܪܣ ܚܙܘܐ، ܝܥܢܝ ܓܘ ܪܕܝܘ ܘܬܠܦܙܝܘܢ، ܝܥܢܝ ܐܦ ܬܠܦܙܝܘܢ، ܐܦ محطات ܬܠܦܙܝܘܢ ܟܐ ܡܦܠܚܝ موجات ܕܪܕܝܘ. ܘܐܢܝ ܕܝܠܗ ܐܘܪܚܐ ܓܠܐ ܕܝܗ ܒܘܫ ܟܪܝܐ ܘܬܢܝܢ̈ܐ ܒܘܫ ܥܠܝܐ ܡܢ ܐܢܝ ܕܡܦܠܚܝ ܠܗܘܢ ܦܪܣ ܩܠܐ. ܐܦ ܠܐܟܐ ܦܝܫܝ ܦܪܝܣܐ ܪܡܙܐ، ܦܝܫܝ ܥܒܝܕܐ بث إشارات ܕܝܗܝ، ܐܝܟ ܕܥܒܕܐ ܠܗ بث ܪܕܝܘ. ܐܦ ܐܟܝ ܡܦܠܚܐ ܚܒܫܬܐ ܕܪܘܚܐ ܘܚܒܫܬܐ ܬܢܝܢܐ. ܬܢܝܢܐ ܬܐ ܡܘܕܝ؟ ܡܫܢܐ ܩܠܐ، ܘܪܘܚܐ ܠܡܫܢܝܬܐ ܕܨܘܪܬܐ. ܬܢܝܢܐ ܡܫܢܐ ܩܠܐ ܘܪܘܚܐ ܡܫܢܐ ܨܘܪܬܐ. ܐܝܬܠܢ ܠܐܟܐ ܐܦ ܦܪܣܝܬܐ ܕܩܢܝܐ ܪܩܝܥܝܐ. ܐܢܐ قنوات فضائية. ܕܐܟܝ ܡܘܕܝ ܥܒܕܝ؟ ܩܕܡܝܐ ܦܪܣܝ ܠܗ ܓܠܝܗܝ، ܘܐܝܢܝ ܛܥܢܐ، ܩܕܡܝܐ ܥܒܕܝ بث ܓܠܐ، موجات. ܐܢܐ موجات ܡܘܕܝ ܐܝܬ ܡܢܗ؟ ܐܝܬ ܡܢܗ إشارات. ܐܢܐ إشارات ܝܐܣܝ الأقمار الاصطناعية، ܟܐ ܦܝܫܝ ܓܘܪܐ ܬܡܐ. ܐܢܐ ܓܠܐ ܝܥܢܝ ܒܘܫ ܟܐ ܦܝܫܝ ܓܘܪܐ، ܘܐܢܐ أقمار اصطناعية ܐܝܟܐ ܟܐ ܦܬܠܝ؟ ܟܐ ܦܬܠܝ ܚܕܪ̈ܘܢܐ ܕܐܪܥܐ. ܒܬܪ ܕܦܪܣܬܝܗܝ ܥܠ ܠܩܘܛܐ ܥܠ ܐܪܥܐ. ܘܚܕ ܓܗܐ ܐܚܪܬܐ ܕܝܪܝ ܡܢ ܕܐܢܐ أقمار اصطناعية، ܕܝܪܝ لاقطات، ܕܐܟܝ ܕܝܪܝ ܠܐܪܥܐ؟ ܒܐܘܪܚܐ ܕܐܢܐ لاقط، ܐܢܐ لاقطات ܠܩܛܝ ܠܗܘܢ ܐܢܐ ܓܠܐ ܘܚܪܬܐ ܒܐܘܪܚܐ ܕكابل ܡܛܐ ܠܒܬܘ̈ܬܐ. ܓܠܐ ܕميكروويف. ܓܠܐ ܕميكروويف ܐܝܬ ܠܗ ܐܘܪܚܐ ܓܠܝܐ ܒܘܫ ܟܪܝܐ ܘܬܢܝܢܐ ܒܘܫ ܥܠܝܐ ܡܢ ܕܝܠܗ ܓܘ ܪܕܝܘ. ܬܚܙܝܐ ܟܡܐ ܕܝܠܗ، ܟܠ ܓܠܐ ܕܝܠܗ ܐܬܝܐ، ܐܘܪܚܐ ܓܠܝܐ ܕܝܗ ܝܠܗ ܒܘܫ ܟܪܝܐ ܘܬܢܝܢܐ ܕܝܗ ܝܠܗ ܒܘܫ ܥܠܝܐ ܡܢ ܓܠܐ ܕܩܕܡ ܡܢܗ. ܟܡܐ ܝܠܗ ܐܘܪܚܐ ܓܠܝܐ ܕܝܗܝ؟ ܢܦܠ ܒܝܢ 1 ܡܠܝܡܬܪ ܘ30، ܐܝܐ ܠܐ ܝܠܗ ܡܠܝܡܬܪ، ܒܥܒܕܝܬܘܢ ܠܗ 30 ܣܢܬܝܡܬܪ. ܐܝܟܐ ܦܝܫܝ ܡܦܠܚܐ ܓܠܐ ܕميكروويف؟ ܓܘ ܦܘܪܢܐ ܕميكروويف، ܐܝܟ ܕܝܠܗ ܓܘ ܕܐܘܐ ܐܣܟܝܡܐ. ܕܐܟܝ ܦܠܚ ܦܘܪܢܐ ܕميكروويف؟ ܦܘܪܢܐ ܕميكروويف ܐܝܬ ܚܕ ܬܘܩܢܐ ܓܘ ܕܝܗ، ܫܡܐ ܕܝܗ مغناطيسون. ܡܘܕܝ ܝܠܗ ܐܘ مغناطيسون؟ ܟܐ ܡܦܠܛ ܓܠܐ ܕميكروويف. ܕܐܟܝ ܡܦܠܛ ܓܠܐ ܕميكروويف؟ ܐܝܡܢ ܕܓܘܫܡܘܢܝܬ̈ܐ ܕܝܗ ܦܝܫܝ ܡܣܪܗܒܐ. ܐܝܢܝ ܓܘܫܡܘܢܝܬ̈ܐ؟ ܐܬܘܝ ܡܘܫܚܢܐ ܡܫܚܘܢܝܬ̈ܐ ܟܗܪܒܝ̈ܐ. ܝܥܢܝ ܒܬܪ ܡܐ ܕܝܗܒܬ كهرباء، ܒܬܪ ܡܐ ܕܡܛܬ كهرباء ܠܐܟܐ ܠܕܐܘܐ ܬܘܩܢܐ، ܐܘܐ ܬܘܩܢܐ ܓܘܫܡܘܢܝܬ̈ܐ ܕܝܗ ܦܝܫܝ ܡܣܪܗܒܐ ܘܡܦܠܛܝ ܓܠܐ ܕܪܕܝܘ. ܐܢܐ ܓܠܐ ܕܪܕܝܘ ܟܐ ܥܟܣܝ ܠܕܐܝܐ ܡܪܘܚܬܐ. ܘܐܝܡܢ ܕܦܬܠܗ ܡܪܘܚܬܐ ܐܝܟܐ ܟܐ ܥܟܣܝ؟ ܟܐ ܥܟܣܝ ܠܐܟܐ ܐܝ ܕܘܟܬܐ ܕܒܥܝܚ ܡܫܚܢܚ ܬܘܪܣܝܐ. ܐܢܐ ܓܠܐ ܕܪܕܝܘ ܡܨܝ ܥܒܪ ܓܘ ܕܐܘܐ ܬܘܪܣܝܐ ܡܢܝܢܐ ܡܢ ܣܢܬܝܡܬܪ̈ܐ. زين، ܕܐܟܝ ܫܚܢ ܐܘܐ ܬܘܪܣܝܐ؟ ܐܘ ܬܘܩܒܐ ܕܦܠܛ ܡܢ ܕܐܢܐ ܓܠܐ ܕميكروويف، ܡܘܕܝ ܝܗܒܬ ܠܕܟܬܬ ܡܝܐ ܕܝܠܗ ܓܘ ܕܐܘܐ ܬܘܪܣܝܐ؟ ܫܒܩ ܠܗ ܕܫܥܫܝ. ܒܬܪ ܥܪܓܬܐ ܕܕܟܬܬ ܡܝܐ، ܡܥܒܕܝ ܪܝܡܬܐ ܕܕܪܓܐ ܕܩܝܡܘܬܐ ܕܬܘܪܣܝܐ ܘܫܒܩܝ ܬܘܪܣܝܐ ܕܫܚܢ. ܣܒܒ ܐܚܢܢ ܝܕܥܚ ܟܠ ܬܘܪܣܝܐ ܐܝܬ ܓܘ ܕܝܗ ܟܡܝܘܬܐ ܡܢ ܡܝܐ. ܕܐܟܝ ܝܠܗ ܫܚܢܐ ܐܢܐ ܬܘܪܣܝܐ ܕܝܠܗ ܓܘ ميكروويف؟ ܡܢ ܬܘܩܒܐ ܕܓܠܐ ܕميكروويف ܕܝܠܗ ܡܢ ܦܚܠܬܐ، ܡܢ ܓܠܐ ܕميكروويف ܕܝܠܗ ܡܚܕܐ ܕܐܘܐ ܬܘܪܣܝܐ، ܘܐܢܐ ܓܠܐ، ܬܘܩܒܐ ܕܝܠܗ ܓܘܗ ܫܒܩ ܬܘܪܣܝܐ ܕܫܚܢ. ܕܐܟܝ؟ ܐܘܐ ܬܘܩܒܐ ܫܒܩ ܠܗܘܢ ܕܟܬܬ̈ܐ ܕܡܝܐ ܕܫܥܫܝ، ܡܢ ܫܥܫܝ ܒܙܝܕܐ ܕܪܓܐ ܕܩܝܡܘܬܐ ܕܬܘܪܣܝܐ ܘܫܒܩܝ ܠܗ ܕܫܚܢ. ܓܠܐ ܕميكروويف ܘܡܡܛܝܬܐ، ܝܥܢܝ ܓܠܐ ܕميكروويف ܠܐ ܒܣ ܟܐ ܡܦܠܚܝ ܠܗܘܢ ܓܘ ܕܐܘܐ ܦܘܪܢܐ ܕميكروويف، ܐܝܬܠܢ ܡܦܠܚܝܬ̈ܐ ܐܚܪ̈ܢܐ ܕܓܠܐ ܕميكروويف. ܦܝܫܝ ܡܦܠܚܐ ܠܦܪܣܬܐ ܕܡܘܕܥܢܘܬ̈ܐ ܪܚܩܘܝܬ̈ܐ ܝܪ̈ܝܟܐ، موبايل ܩܐ ܛܘܦܣܐ. ܡܘܕܝ ܦܝܫܝ ܡܦܠܚܐ؟ ܐܢ ܒܥܝܚ ܡܫܕܪܚ ܚܕܟܡܐ ܡܘܕܥܢܘܬ̈ܐ ܠܚܕ ܪܚܩܘܬܐ، ܝܥܢܝ ܠܚܕ ܕܘܟܬܐ ܪܒܐ ܪܚܩܐ، ܕܐܟܝ؟ ܕܐܟܝ موبايل. موبايل ܡܘܕܝ ܥܒܕܢܐ؟ ܟܐ ܦܪܣ ܘܟܐ ܩܒܠ. ܟܐ ܦܪܣ ܘܟܐ ܩܒܠ. ܐܝܐ ܣܩܒܠܬܐ ܕܪܡܙܐ ܕܐܟܝ ܗܘܝܐ؟ ܡܦܠܚܬܐ ܕܓܠܐ ܕميكروويف. ܝܥܢܝ ܓܠܐ ܕميكروويف ܟܐ ܦܝܫܝ ܡܦܠܚܐ ܐܦ ܓܘ موبايل. ܐܦ ܪܡܙܐ ܦܝܫܝ ܦܪܝܣܐ ܡܢ ܐܪܥܐ ܠܣܗܪܐ ܐܘܡܢܝܐ ܓܘ ܪܩܝܥܐ ܛܥܢܝ ܠܗ ܓܠܐ ܕmicrowave. ܐܦ ܣܗܪܐ ܐܘܡܢܝܐ ܡܘ ܓܠܐ ܡܦܠܚܝ، ܡܘ ܓܠܐ؟ ܕܐܟܝ ܦܪܣܝ ܓܘ ܪܩܝܥܐ، ܡܢ ܦܝܫܝ ܦܪܝܣܐ ܡܢ ܐܪܥܐ ܠܣܗܪܐ ܐܘܡܢܝܐ ܓܘ ܪܩܝܥܐ. ܐܦ ܐܝܬܠܢ ܚܕܟܡܐ ܡܘܕܥܢܘܬܐ ܦܪܣܝ ܡܢ ܐܪܥܐ ܠܣܗܪܐ ܐܘܡܢܝܐ ܐܬܝ ܠܗ ܓܘ ܪܩܝܥܐ. ܒܡܘܕܝ؟ ܐܝܢܝ ܓܠܐ ܛܥܢܝ ܠܗ ܐܢܐ ܪܡܙܐ؟ ܓܠܐ ܕmicrowave. ܐܝܬܠܢ رادار. ܐܚܢܢ ܚܫܡܝ رادار ܘܚܙܝܐ ܠܗ، ܪܒܐ ܚܙܚ ܠܗ ܕܝܗ ܡܦܠܚܝ ܠܗ ܓܘ ܐܘܪ̈ܚܬܐ. ܩܡܘܕܝ ܦܐܫ ܡܘܦܠܚܐ ܓܠܐ ܕmicrowave؟ ܟܐ ܦܐܫ ܡܘܦܠܚܐ ܐܦ ܓܘ رادار. ܐܚܢܢ ܐܡܪܢ ܫܩܠܢ ܩܕܡܝܐ ܦܐܫ ܡܘܦܠܚܐ ܓܘ ܦܘܪܢܐ، ܓܘ ܡܡܛܝܬܐ ܕܐܟܝ موبايل، ܘܐܦ ܓܘ ܣܗܪܐ ܐܘܡܢܝܐ ܐܬܝ ܠܗ ܓܘ ܪܩܝܥܐ، ܘܦܐܫ ܡܘܦܠܚܐ ܐܦ ܓܘ رادار. رادار ܡܘܕܝ ܝܠܗ؟ ܦܐܫ ܡܘܦܠܚܐ رادار ܓܠܝܬܐ ܐܢ ܒܚܝ ܕܐܚܢܢ ܚܕ ܓܘܫܡܐ ܫܘܦܐ ܕܝܗ ܘܣܘܪܗܒܐ ܕܝܗ. رادار ܦܐܫ ܡܘܦܠܚܐ ܠܓܠܝܬܐ ܫܘܦܐ ܕܓܘܫܡܐ ܘܣܘܪܗܒܐ. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܕܐܪܒܥܐ، ܐܘܐ ܝܠܗ رادار. ܘܚܙܝ ܪܒܐ ܐܦ ܕܗܝ ܡܬܒܝ ܠܗ ܓܘ شوارع، ܕܝܕܥܝ ܚܙܚ سرعة سيارة، ܣܘܪܗܒܐ ܕسيارة. ܕܐܟܝ ܦܪܣ رادار ܓܠܐ ܕmicrowave؟ ܡܘܕܝ ܥܒܕ؟ ܟܐ ܦܪܣ ܓܠܐ ܕmicrowave. ܐܢܐ ܓܠܐ ܕmicrowave ܟܐ ܡܛܝ ܠܪܕܝܬܐ، وبعدين ܕܥܪܝ ܚܕܐ ܓܗܐ ܐܚܪܬܐ ܐܠܗ. ܐܝܐ ܐܝܡܢ ܕܦܠܛܝ ܓܠܐ ܡܢ ܕܝܗ ܩܝܬܝ ܒܪܕܝܬܐ ܘܚܕܐ ܓܗܐ ܐܚܪܬܐ ܕܥܪܝ ܐܠ ܕܝܗ ܓܘ ܕܐܘܐ ܡܬܚܐ، ܡܨܝ ܡܣܓܠܝ ܠܗ ܚܙܚ ܟܡܐ ܝܠܗ ܣܘܪܗܒܐ ܕܐܝܐ ܪܕܝܬܐ. ܐܡܪܢ رادار ܦܐܫ ܡܘܦܠܚܐ ܕܝܕܥܚ ܫܘܦܐ ܕܚܕ ܓܘܫܡܐ ܘܣܘܪܗܒܐ. ܦܡܘܕܝ ܥܒܕ؟ ܟܐ ܡܪܦܝ ܓܠܐ ܕmicrowave، ܟܐ ܡܚܝ ܠܕܐܝܐ سيارة ܘܚܕܐ ܓܗܐ ܐܚܪܬܐ ܟܐ ܕܥܪܝ ܐܠ ܕܝܗ، ܝܥܢܝ ܗܦܟܝ عكسي. ܐܝܐ ܗܦܟܬܐ ܫܒܩܐ ܠܗ ܝܥܢܝ ܕܝܕܥܚ ܐܚܢܢ ܟܡܐ ܝܠܗ ܣܘܪܗܒܐ ܕܐܝܐ ܪܕܝܬܐ. ܐܦ رادار ܦܐܫ ܡܘܦܠܚܐ ܕܝܕܥܚ ܚܕ ܙܘܥܐ ܕܛܝܣܝܬ̈ܐ ܘܓܘܣܦܝܢܐ، ܐܦ ܓܘܣܦܝܢܐ ܘܛܝܣܝܬ̈ܐ ܦܝܫ ܡܘܦܠܚܐ ܓܠܐ ܕmicrowave. ܓܠܐ ܕmicrowave ܐܟܐ رادار، ܣܒܒ ܐܡܪܢ رادار ܐܦ ܡܘܦܠܚܐ ܓܠܐ ܕmicrowave. ܐܝܬܠܢ ܙܠܓܐ ܬܚܘܬ ܣܡܘܩܐ. ܙܠܓܐ ܬܚܘܬ ܣܡܘܩܐ ܐܝܬܠܗ ܝܘܪܟܐ ܓܠܝܐ ܒܘܫ ܟܪܝܐ ܘܬܢܝܢܐ ܒܘܫ ܓܘܪܐ ܡܢ ܡܐ ܕܐܝܬ ܓܘ ܓܠܐ ܕmicrowave. ܘܟܡܐ ܡܬܚ ܝܘܪܟܐ ܓܠܝܐ ܕܝܗ؟ ܡܢ 700 نانومتر ܠ1 مليمتر، ܝܥܢܝ 1 نانومتر ܟܡܐ ܫܘܐ؟ 1 ܥܦܝ ܒ10 ܐܣ ܕܓܠܘܙܐ 9 ܡܬܪ̈ܐ. ܐܚܢܢ ܐܝܡܢ ܕܟܠܚ ܐܚܢܢ ܩܡ ܫܡܫܐ، ܐܢ ܚܕ ܝܘܡܐ ܗܘܐ ܚܡܝܡܐ ܪܒܐ، ܡܘܕܝ ܦܪܝܫܚ ܐܚܢܢ؟ ܦܪܝܫܚ ܐܚܢܢ ܒܫܚܝܢܘܬܐ. ܩܡܘܕܝ ܚܫܚܢܐ ܡܢ ܕܝܘܚ ܟܠܝܐ ܩܡ ܫܡܫܐ؟ ܡܘܕܝ ܝܠܗ ܒܪܝܐ؟ ܘܠܩܝܡܐ ܓܠܕܐ ܕܝܢ ܒܡܝܨܬܐ ܕܬܘܩܦܐ ܕܙܠܓܐ ܬܚܘܬ ܣܡܘܩܐ ܕܐܬܝ ܡܢ ܫܡܫܐ. ܕܐܟܝ ܝܘܚ ܚܫܚܢܐ، ܕܐܟܝ ܝܠܗ ܩܝܡܐ ܐܘܐ ܓܠܕܐ؟ ܒܡܝܨܬܐ ܕܐܘܐ ܬܘܩܦܐ ܕܙܠܓܐ ܬܚܘܬ ܣܡܘܩܐ ܕܐܬܝܐ ܡܢ ܫܡܫܐ ܘܫܒܩ ܠܓܠܕܐ ܕܝܢ ܫܚܢ. ܕܩܬܬܐ ܕܓܠܕܐ ܕܝܝ ܒܬ ܫܥܫܝ، ܣܒܒ ܐܡܪܢ ܐܚܢܢ دائما ܟܠ ܓܘܫܡܐ ܕܫܚܢ، ܓܘܫܡܘܢܝܬ̈ܐ ܕܝܢ، ܕܩܬܬܐ ܕܝܝ ܫܝܫܝ، ܦܐܫ ܣܘܪܗܒܐ ܕܝܢ ܥܠܝܐ، ܗܕܟ ܫܒܩܝ ܠܗ ܓܘܫܡܐ ܕܝܢ ܕܫܚܢ. ܒܬ ܡܘܕܝ؟ ܒܬ ܬܘܩܦܐ ܕܙܠܓܐ ܕܣܡܘܩܐ ܕܐܬܝ ܡܢ ܫܡܫܐ. طبعا ܙܠܓܐ ܕܬܚܘܬ ܣܡܘܩܐ ܠܐ ܒܣ ܐܬܝ ܡܢ ܫܡܫܐ، ܟܠ ܡܢܕܝܢ̈ܐ ܟܐ ܡܪܦܝ ܙܠܓܐ ܕܬܚܘܬ ܣܡܘܩܐ. بنايات، ܪܕܝܬܐ، ܐܦ ܒܪܢܫܐ ܟܐ ܡܪܦܐ ܙܠܓܐ ܕܬܚܘܬ ܣܡܘܩܐ. ܒܣ ܟܡܝܘܬܐ ܙܠܓܐ، ܟܡܝܘܬܐ ܕܬܘܩܦܐ ܙܠܓܐ ܕܣܡܘܩܐ ܕܡܪܦܐ ܠܗ ܓܘܫܡܐ، ܟܐ ܬܟܠܐ ܥܠ ܕܪܓܐ ܕܚܡܝܡܘܬܐ ܕܗܘ ܓܘܫܡܐ. ܟܡܐ ܕܗܘܝܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܪܡܢܬܐ، ܟܡܝܘܬܐ ܕܬܘܩܦܐ ܕܙܠܓܐ ܕܬܚܘܬ ܣܡܘܩܐ ܗܘܝܐ ܒܘܫ ܪܒܐ. ܐܚܢܢ ܙܠܓܐ ܕܬܚܘܬ ܣܡܘܩܐ، ܟܡܝܘܬܐ ܐܡܪܢ ܗܘܝܐ ܒܘܫ ܪܒܐ، ܐܦ ܓܘܫܡܐ ܩܪܝܪܐ ܡܪܦܝ ܙܠܓܐ ܕܬܚܘܬ ܣܡܘܩܐ، ܒܣ ܟܡܝܘܬܐ ܪܒܐ ܩܠܝܠܬܐ. ܐܚܢܢ ܠܐ ܡܨܚ ܚܙܚ ܠܗ ܙܠܓܐ ܕܬܚܘܬ ܣܡܘܩܐ، ܐܠܐ ܐܝܬܠܢ ܚܕܟܡܐ ܬܘܩܢ̈ܐ، ܐܢܝ ܡܨܝ ܫܒܩܝ ܠܢ ܕܚܙܚ ܠܗ ܙܠܓܐ ܕܬܚܘܬ ܣܡܘܩܐ. ܡܪܘܪܘܢܐ ܙܠܓܐ ܕܬܚܘܬ ܣܡܘܩܐ ܡܘܕܝ ܥܒܕ؟ ܟܐ ܡܫܚܠܦ ܠܗ ܙܠܓܐ ܕܬܚܘܬ ܣܡܘܩܐ ܠܒܗܪܐ ܕܡܨܚ ܚܙܚ ܠܗ. مثلا، ܐܝܬܠܢ ܐܚܢܢ ܡܪܘܪܘܢܐ، ܐܘ ܡܪܘܪܘܢܐ ܡܦܠܚܝ ܠܗ ܐܝܡܢ ܕܡܪܩܒܝ ܚܕܟܡܐ ܚܝܘܬ̈ܐ ܒܠܝܠܐ. ܡܗܕܟ ܣܒܒ ܐܡܪܢ ܐܚܢܢ ܟܠ ܡܢܕܝ ܟܐ ܡܪܦܐ ܙܠܓܐ ܕܬܚܘܬ ܣܡܘܩܐ. ܐܘ ܡܪܘܪܘܢܐ ܡܘܕܝ ܥܒܕ ܝܢܐ؟ ܟܐ ܡܫܚܠܦ ܠܗ ܙܠܓܐ ܕܬܚܘܬ ܣܡܘܩܐ، ܥܒܕ ܠܗ ܒܗܪܐ ܕܡܨܚ ܚܙܚ ܠܗ، ܕܐܟܝ ܕܐܢܝ ܚܝܘܬ̈ܐ ܕܠܝܠܐ. ܐܝܬܠܢ ܐܟܐ ܠܡܚܙܘܝܐ ܝܠܗ إنه ܐܢܐ ܓܘܫܡܘܢܝܬ̈ܐ، ܐܢܐ ܓܘܫܡܐ ܦܚܠܬܐ ܟܐ ܡܪܦܝ ܙܠܓܐ ܕܬܚܘܬ ܣܡܘܩܐ. ܐܢܐ ܕܘܟܬܢ̈ܐ، ܘܠܡܪܐ ܓܘ ܗܕܐ ܨܘܪܬܐ ܡܚܘܝ ܓܘܢܐ ܒܘܫ ܣܡܘܩܐ ܥܠ ܕܪܓܐ ܕܚܡܝܡܘܬܐ ܒܘܫ ܥܠܝܬܐ، ܣܒܒ ܐܚܢܢ ܐܡܪܢ ܟܠ ܓܘܫܡܐ ܕܗܘ ܕܪܓܐ ܕܚܡܝܡܘܬܐ ܕܝܗ ܒܘܫ ܥܠܝܬܐ، ܬܘܩܦܐ ܙܠܓܐ ܕܣܡܘܩܐ ܕܝܗ ܒܗܘܐ ܒܘܫ ܪܒܐ. ܘܐܢܝ ܕܐܟܝ ܦܝܫܠܗ ܚܙܝܐ ܒܐܘܪܚܐ ܕܡܪܘܪܒܢܐ. ܐܙܠܚ ܒܗܪܐ ܡܬܚܙܝܢܐ. ܒܗܪܐ ܡܬܚܙܝܢܐ ܝܠܗ ܡܬܚܐ ܥܝܩܐ ܪܒܐ ܕܚܙܝܐ ܠܗ ܥܝܢܐ ܕܒܪܢܫܐ ܡܢ ܝܘܪܟܐ ܓܠܝܐ ܘܬܢܝܢܐ ܓܘ ܛܠܐ ܟܗܪܘܡܓܢܛܝܣܝܐ. ܐܡܝܪܢ ܗܘܐ ܠܢ ܐܚܢܝ ܓܠܐ ܕܪܕܝܘ ܝܠܗ ܡܬܚܐ ܒܘܫ ܪܘܝܚܐ ܓܘ ܛܠܐ ܟܗܪܘܡܓܢܛܝܣܝܐ. ܐܠܐ ܒܗܪܐ ܡܬܚܙܝܢܐ ܝܠܗ ܡܬܚܐ ܒܘܫ ܥܝܩܐ ܡܢ ܓܠܐ ܘܬܢܝܢܐ ܓܘ ܛܠܐ ܟܗܪܘܡܓܢܛܝܣܝܐ. ܒܗܪܐ ܡܬܚܙܝܢܐ ܐܝܬܠܗ ܝܘܪܟܐ ܓܠܝܐ ܒܘܫ ܟܪܝܐ ܘܬܢܝܢܐ ܒܘܫ ܥܠܝܐ ܡܢ ܓܠܐ ܙܠܓܐ ܕܚܘܬ ܣܡܘܩܐ. ܟܡܐ ܟܐ ܡܬܚ ܝܘܪܟܐ ܕܝܗ؟ ܟܐ ܡܬܚ ܒܝܢ 400 ܢܢܘܡܝܬܪ ܘ700 ܢܢܘܡܝܬܪ. ܚܙܚ ܡܘܕܝ ܝܠܗ ܒܗܪܐ ܡܬܚܙܝܢܐ ܡܢ ܕܐܝܟܐ ܐܬܐ. ܒܗܪܐ ܡܬܚܙܝܢܐ ܐܬܝܢܐ ܡܢ ܫܡܫܐ. ܐܚܢܝ ܝܕܥܚ ܐܪܥܐ ܡܢ ܕܐܝܟܐ ܫܩܠܐ ܠܗ ܬܘܩܦܐ ܕܝܗ؟ ܐܪܥܐ ܫܩܠܐ ܠܗ ܬܘܩܦܐ ܕܝܗ ܡܢ ܫܡܫܐ. ܚܕܟܡܐ ܬܘܩܦܐ ܕܡܛܐ ܠܐܪܥܐ ܐܬܝܢܐ ܡܢ ܫܡܫܐ ܗܘ ܒܗܪܐ ܡܬܚܙܝܢܐ. ܐܘ ܒܗܪܐ ܡܬܚܙܝܢܐ ܐܡܝܪܢ ܒܗܪܐ ܐܪܥܐ ܡܢ ܕܐܝܟܐ ܫܩܠܐ ܠܗ ܬܘܩܦܐ ܕܝܗ؟ ܡܢ ܫܡܫܐ. ܐܪܥܐ ܡܢ ܕܐܝܟܐ ܫܩܠܐ ܠܗ ܬܘܩܦܐ ܕܝܗ؟ ܡܢ ܫܡܫܐ. ܚܕ ܡܢܬܐ ܡܢ ܕܗܘ ܬܘܩܦܐ ܝܠܗ ܒܗܪܐ ܡܬܚܙܝܢܐ، ܝܠܗ ܗܘ ܒܗܪܐ ܕܚܙܚ ܠܗ. ܗܘ ܒܗܪܐ ܕܚܙܚ ܠܗ ܕܐܟܝ ܗܘܐ؟ ܗܘ ܒܗܪܐ ܚܘܪܐ. ܡܘܕܝ ܝܠܗ ܒܗܪܐ ܚܘܪܐ؟ ܝܠܗ ܒܗܪܐ ܡܬܚܙܝܢܐ، ܗܘ ܒܗܪܐ ܕܚܙܚ ܠܗ ܡܬܘܪܨܐ ܡܢ ܟܦܫܬܐ ܕܟܠܝܗܝ ܝܘܪܟܐ ܓܠܝܐ ܡܬܚܙܝܢܐ. ܒܗܪܐ ܚܘܪܐ ܡܢ ܡܘܕܝ ܝܠܗ ܡܬܘܪܨܐ؟ ܡܢ ܟܦܫܬܐ ܕܟܠܝܗܝ ܝܘܪܟܐ ܓܠܝܐ ܡܬܚܙܝܢܐ. مثلا ܐܝܬܠܢ ܒܗܪܐ ܕܫܪܓܐ، ܐܢܐ ܒܗܪܐ ܕܓܠܘܒ، ܗܘ ܡܘܕܝ ܝܠܗ؟ ܝܠܗ ܒܗܪܐ ܚܘܪܐ، ܝܠܗ ܒܗܪܐ ܡܬܚܙܝܢܐ. ܚܙܚ ܕܐܟܝ ܗܘܝ ܓܠܐ ܕܒܗܪܐ، ܕܐܟܝ ܗܘܝ موجات ܕܒܗܪܐ. ܚܙܝ ܟܠܝܗܝ ܐܢܫ̈ܐ، ܚܙܝ ܐܢܫ̈ܐ ܕܟܠܝܗܝ ܝܘܪܟܐ ܒܗܪܝܐ ܠܒܗܪܐ ܡܬܚܙܝܢܐ ܐܝܟ ܓܘܢ̈ܐ ܡܫܚܠܦ̈ܐ. ܕܚܙܝܐ ܠܐܟܐ ܡܘܕܝ ܝܠܗ ܒܗܪܐ ܡܬܚܙܝܢܐ؟ ܚܙܝ ܠܗ ܐܝܟ ܓܘܢ̈ܐ ܡܫܚܠܦ̈ܐ. ܟܕ ܝܘܪܟܐ ܕܝܘܪܟܐ ܓܠܝܐ ܦܐܫ ܚܙܝܐ ܐܝܟ ܓܘܢܐ ܣܡܘܩܐ. ܐܟܐ ܝܠܗ ܟܕ ܝܪܝܟܐ، ܐܝܐ كلمة ܝܠܗ ܝܪܝܟܐ ܕܝܘܪܟܐ ܓܠܝܐ ܦܐܫ ܚܙܝܐ ܐܝܟ ܓܘܢܐ ܣܡܘܩܐ. ܓܘܢܐ ܣܡܘܩܐ ܝܠܗ ܒܘܫ ܝܪܝܟܐ ܡܢ ܟܠܝܗܝ ܝܘܪܟܐ ܓܠܝܐ، ܘܝܘܪܟܐ ܓܠܝܐ ܒܘܫ ܟܪܝܐ ܝܠܗ ܓܘܢܐ ܒܢܦܫܝܐ. ܐܘܐ ܝܠܗ ܒܗܪܐ ܡܬܚܙܝܢܐ. ܩܪܐ ܡܬܚܐ ܕܓܘܢܐ ܕܒܗܪܐ ܡܬܚܙܝܢܐ ܛܠܐ ܡܬܚܙܝܢܐ. ܐܘܐ ܝܠܗ ܒܗܪܐ ܡܬܚܙܝܢܐ. ܛܠܐ ܕܝܗ ܡܘܕܝ ܦܐܫ ܩܪܝܐ؟ ܐܘܐ ܡܬܚܐ ܕܒܗܪܐ ܡܬܚܙܝܢܐ ܦܐܫ ܩܪܝܐ ܛܠܐ ܡܬܚܙܝܢܐ. ܛܠܐ ܡܬܚܙܝܢܐ ܡܢ ܡܘܕܝ ܝܠܗ ܡܬܘܪܨܐ؟ ܝܠܗ ܡܬܘܪܨܐ ܡܢ ܫܒܥܐ ܓܘܢ̈ܐ: ܣܡܘܩܐ، ܦܘܪܬܘܩܠܝܐ، ܫܥܘܬܐ، ܝܪܘܩܐ، ܙܪܩܐ ܘܢܝܠܝ ܘܒܢܦܫܝܐ. ܐܬ ܚܙܚ ܠܗܘܢ ܓܘ ܐܣܟܝܡܐ ܕ7. ܐܡܪܝܢܝ ܡܬܚܐ ܕܓܘܢ̈ܐ ܕܒܗܪܐ ܡܬܚܙܝܢܐ. ܐܘܐ ܝܠܗ ܒܗܪܐ ܡܬܚܙܝܢܐ. ܐܢܐ ܓܘܢ̈ܐ ܕܦܠܛܝ ܓܘ ܒܗܪܐ ܡܬܚܙܝܢܐ ܩܪܝ ܠܗ ܫܡܝܗܝ ܛܠܐ ܡܬܚܙܝܢܐ، ܘܝܠܗ ܡܬܘܪܨܐ ܡܢ ܫܒܥܐ ܓܘܢ̈ܐ، ܘܐܢܝ ܕܝܠܗ ܣܡܘܩܐ ܘܦܘܪܬܘܩܠܝܐ ܘܫܥܘܬܐ ܘܝܪܘܩܐ ܘܙܪܩܐ. ܐܟܐ ܐܝܬܠܢ ܢܝܠܝ، ܟܬܒܬܘܢ ܢܝܠܝ ܘܒܢܦܫܝܐ. ܒܐܬܚ ܙܠܓܐ ܠܥܠ ܒܢܦܫܝܐ. ܙܠܓܐ ܠܥܠ ܒܢܦܫܝܐ ܝܠܗ ܚܕ ܐܕܫܐ، ܝܠܗ ܐܦ ܗܘ ܚܕ ܡܢ ܐܕܫ̈ܐ ܕܓܠܐ ܕܟܗܪܘܡܓܢܛܝܣܝܐ ܕܐܬܝ ܡܢ ܫܡܫܐ. ܓܠܐ ܕܙܠܓܐ ܠܥܠ ܒܢܦܫܝܐ ܗܘ ܝܘܪܟܐ ܓܠܝܐ ܕܝܗ ܒܘܫ ܟܪܝܐ ܘܬܢܝܢܐ ܒܘܫ ܪܒܐ ܡܢ ܡܐ ܕܝܠܗ ܓܘ ܒܗܪܐ ܡܬܚܙܝܢܐ. ܘܟܡܐ ܝܠܗ ܝܘܪܟܐ ܓܠܝܐ ܕܝܗܝ؟ 60 ܢܢܘܡܝܬܪ ܘ400 ܢܢܘܡܝܬܪ. ܘܙܠܓܐ ܠܥܠ ܒܢܦܫܝܐ ܐܝܬܠܗ ܡܥܒܕܢܘܬܐ، ܐܝܬܠܗ ܝܘܬܪܢܐ ܘܐܝܬܠܗ ܢܘܚܝܢܐ ܠܓܘܫܡܐ. ܕܐܬ ܫܩܠܚ ܚܙܚ ܡܘܕܝ ܝܠܗ ܡܥܒܕܢܘܬܐ ܡܢܘܚܝܢܐ، ܡܘܕܝ ܝܠܗ أضرار ܕܙܠܓܐ ܠܥܠ ܒܢܦܫܝܐ. ܐܝܡܢ ܕܓܠܚܚ ܠܓܘܫܡܢ ܠܟܡܝܘܬܐ ܪܒܬܐ ܡܢ ܙܠܓܐ ܠܥܠ ܒܢܦܫܝܐ، ܡܘܕܝ ܒܪܐ؟ ܒܪܝܐ ܣܡܘܩܘܬܐ ܕܓܠܕܐ ܘܡܫܚܠܦ ܠܘܢܐ ܕܝܗ، زائدا ܠܘܝܐ ܠܡܪܥܐ. ܩܐܡ ܒܡܪܥܐ، ܣܡܩ ܓܠܕܐ ܘܫܚܠܦ ܠܘܢܐ ܕܝܗ، ܣܡܩ ܓܠܕܐ ܕܐܟܝ ܕܐܘܐ ܦܪܨܘܦܐ، ܘܐܦ ܡܪܥܐ ܡܫܪ ܡܪܥܐ. ܘܡܘܕܝ ܐܚܪܢܐ ܝܥܒܕ؟ ܡܨܐ ܥܒܕ سرطان ܕܓܠܕܐ، ܥܒܕ ܩܡܛܝܬܐ ܓܘ ܩܠܦܬܐ، ܝܥܢܝ ܥܒܕ تجاعيد، ܘܐܦ ܡܡܛܐ ܚܪܒܐ ܠܥܝܢܐ. مع العلم إنه ܟܠܗ ܙܠܓܐ ܠܥܠ ܒܢܦܫܝܐ ܕܐܬܝ ܡܢ ܫܡܫܐ ܠܐ ܡܛܝ ܠܐܪܥܐ. ܐܦܢ ܕܟܠܗܝ ܠܐ ܡܛܝ ܠܐܪܥܐ، ܐܠܐ ܗܪ ܘܠܐ ܕܣܬܪܚ ܠܗ ܓܢܢ ܡܢ ܕܐܢܝ ܙܠܓܐ ܠܥܠ ܒܢܦܫܝܐ، ܘܩܝܡܚ ܒܡܚܝܬܐ ܕܕܪܡܢܐ ܕܪܩܘܒܠܝܐ ܕܫܡܫܐ، ܝܥܢܝ لازم ܡܚܚ واقي. ܐܝܡܢ ܕܐܙܠܚ، ܐܝܡܢ ܕܓܠܚܬ ܓܘܫܡܘܟ ܠܫܡܫܐ، ܐܝܡܢ ܕܟܠܬ ܩܡ ܫܡܫܐ، ܣܒܒ ܐܚܢܢ ܐܡܝܪܢ ܐܢܐ ܟܠܝܗܝ ܟܐ ܐܬܝ ܡܢ ܒܗܪܐ، ܡܢ ܓܠܐ ܟܗܪܘܡܓܢܛܝܣܝܐ، ܐܢ ܕܐܬܝ ܡܢ ܫܡܫܐ. ܐܝܡܢ ܕܟܠܬ ܩܡ ܫܡܫܐ، ܘܠܐ ܠܐ ܒܣܡܐ ܦܠܝܚܬ ܕܪܡܢܐ ܕܠܩܘܒܠܝܐ ܫܡܫܐ، ܝܥܢܝ ܠܐ ܒܣܡܐ ܬܒܩܝ. ܐܠܐ ܐܦ ܥܝܢܘܟ ܓܪܓ ܣܬܪܬ ܠܗܝ، ܡܬܒܬ ܚܙܝܬܐ ܢܛܪܢܐ، ܡܬܒܬ مناظر، ܐܦ ܥܝܢܘܟ ܦܝܫܝ ܢܛܝܪ̈ܐ ܡܢ ܙܠܓܐ ܥܠ ܒܢܦܫܝܐ، ܘܓܪܓ ܠܒܫܬ ܠܒܘܫܐ ܕܡܟܣܝ ܠܗ ܟܠ جسم ܕܝܘܟ، ܠܒܫܬ جلد ܡܟܣܝ ܠܗ ܟܠ جسم ܕܝܘܟ. ܩܡܘܕܝ؟ لأن ܐܦܢ ܗܘ ܐܝܘܐ ܓܪܓ ܡܟܣܬ جسم ܕܝܘܟ، لأن ܐܢܐ ܙܠܓܐ ܥܠ ܒܢܦܫܝܐ ܡܨܝ ܥܒܪܝ ܓܘ ܐܝܘܐ ܘܡܛܝ ܠܦܓܪܘܟ. ܘܡܛܝ ܠܦܓܪܘܟ. ܒܘܬ ܐܗܐ ܐܡܝܪܢ لازم ܡܬܒܝ ܚܙܝܬܐ ܢܛܪܢܐ، ܡܬܒܝ مناظر، ܦܝܫܝ ܢܛܝܪ̈ܐ ܥܝܢܐ، ܘܐܦ لازم ܠܒܫܝ ܠܒܘܫܐ ܡܟܣܝ ܠܗ ܓܘܫܡܘܟ. ܩܡܘܕܝ؟ ܕܦܐܫ ܢܛܝܪܐ ܡܢ ܙܠܓܐ ܠܥܠ ܒܢܦܫܝܐ ܘܦܐܫ ܗܕܟ ܗܠ ܐܝܓܗ ܕܓܢܝܐ ܫܡܫܐ ܟܠܗ، لأن ܐܦܢ ܗܘܝ ܐܝܘܐ ܐܡܝܪܢ ܐܢܐ ܓܠܐ ܥܒܪܝ ܓܘ ܐܝܘܐ ܘܡܛܝ ܠܦܓܪܐ. ܚܙܚ ܡܘܕܝ ܝܠܗ ܡܘܬܪܢܘܬܐ، ܠܐ ܡܥܒܕܢܘܬܐ ܡܘܬܪܢܐ ܕܙܠܓܐ ܠܥܠ ܒܢܦܫܝܐ. ܦܝܫܝ ܡܦܠܚܐ ܙܠܓܐ ܥܠ ܒܢܦܫܝܐ، ܡܦܠܚܐ ܠܗ ܫܪܓܐ ܕܙܠܓܐ ܥܠ ܒܢܦܫܝܐ ܠܦܪܩܬܐ ܡܢ ܩܘܪܡ ܘܒܟܬܝܪܝܐ ܕܐܝܬ ܓܘ ܬܘܪܣܝܐ. ܐܢ ܒܥܝܚ ܩܛܠܚ ܠܗ جراثيم ܘܒܟܬܝܪܝܐ ܕܝܠܗ ܓܘ ܬܘܪܣܝܐ، ܐܝܬܠܢ ܫܪܓܐ ܕܙܠܓܐ ܠܥܠ ܒܢܦܫܝܐ، ܡܘܕܝ ܡܦܪܐ؟ ܒܝ ܡܦܪܐ ܙܠܓܐ ܠܥܠ ܒܢܦܫܝܐ ܕܩܝܡܐ ܒܩܛܠܬܐ ܕܩܘܪܡ ܘܒܟܬܝܪܝܐ ܕܐܝܬ ܓܘ ܬܘܪܣܝܐ. ܐܢ ܒܥܝܚ ܩܛܠܚ ܠܗ ܒܟܬܝܪܝܐ ܘجراثيم ܕܐܝܬ ܓܘ ܬܘܪܣܝܐ، ܡܦܠܚܝ ܙܠܓܐ ܠܥܠ ܒܢܦܫܝܐ. ܐܦ ܐܝܬܠܢ ܡܐܢܐ ܕܡܦܠܚܝ ܠܗ ܓܘ عمليات. ܐܢܐ ܡܢܕܝܢ̈ܐ ܕܣܢܩܐ ܐܠܝܗܝ ܓܘ عمليات. مع العلم ܟܡܝܘܬܐ ܪܒܐ قليل ܡܢ ܕܐܢܐ ܙܠܓܐ ܝܠܗ ܡܘܬܪܢܐ، ܟܕ ܐܝܡܢ ܐܚܢܢ ܝܕܥܚ ܐܡܝܪܢ ܟܠܗ ܙܠܓܐ ܠܥܠ ܒܢܦܫܝܐ ܠܐ ܡܛܝ ܠܐܪܥܐ ܕܐܬܝ ܡܢ ܫܡܫܐ. ܟܡܝܘܬܐ ܓܘܪܬܐ ܕܝܗܝ، ܚܕ ܣܗܡܐ ܪܒܐ ܓܘܪܐ ܡܢܗ ܝܠܗ ܡܢܚܝܢܐ، ܘܟܡܝܘܬܐ ܙܥܘܪܬܐ ܡܢܗܝ ܝܠܗ ܡܘܬܪܢܐ. ܦܐܝܡܢ ܕܓܠܚܬ ܙܠܓܐ ܠܥܠ ܒܢܦܫܝܐ، ܡܘܕܝ ܩܝܡܝ ܥܒܕܝ ܟܘܪ̈ܬܐ ܕܓܠܕܐ؟ ܡܛܪܣܝ فيتامين D. ܣܒܒ ܐܚܢܢ ܐܡܝܪܢ فيتامين ܠܚܘܕܝܐ ܕܡܛܪܣ ܠܗ ܦܓܪܐ ܕܒܪܢܫܐ ܝܠܗ فيتامين D. ܕܐܟܝ ܦܐܫ ܬܪܝܨܐ فيتامين D ܓܘ ܦܓܪܐ ܕܒܪܢܫܐ؟ ܡܢ ܙܠܓܐ ܠܥܠ ܒܢܦܫܝܐ. ܗܘ فيتامين D ܡܘܕܝ ܥܒܕܐ ܝܢܐ؟ ܟܐ ܡܫܘܬܦ ܓܘ عملية ܕܩܝܡܝ ܡܥܝ̈ܐ ܕܡܝܨܝ كالسيوم. ܩܝܡܝ ܡܥܝ̈ܐ ܡܝܨܝ كالسيوم، لأن ܐܢ ܠܐ ܝܠܗ كالسيوم، ܟܟܘܟ ܘܓܪܡܘܟ ܦܝܫܝ ܡܚܝܠܐ، ܒܬ ܚܪܒܝ ܟܟܘܟ ܘܓܪܡܘܟ. ܐܙܠܚ ܙܠܓܐ ܣܝܢܝܐ ܘܙܠܓܐ ܕܓܡܐ. ܐܦܢ ܙܠܓܐ ܣܝܢܝܐ ܘܙܠܓܐ ܕܓܡܐ ܝܠܗܝ ܓܠܐ ܟܗܪܘܡܓܢܛܝܣܝܐ. ܕܐܟܝ ܗܘܐ ܝܘܪܟܐ ܓܠܝܐ ܕܝܗܝ؟ ܝܠܗ ܡܐ ܝܘܪܟܐ ܓܠܝܐ ܟܪܝܐ ܘܬܢܝܢܐ ܓܠܝܐ ܥܠܝܐ ܒܝܢ ܓܠܐ ܕܟܗܪܘܡܓܢܛܝܣܝܬܐ. ܒܬ ܫܩܠܚ ܙܠܓܐ ܣܝܢܝܐ. ܟܡܐ ܝܠܗ ܝܘܪܟܐ ܓܠܝܐ ܕܝܗܝ؟ 0.01 نانومتر ܘ60 نانومتر. ܘܐܢܝ ܙܠܓܐ ܣܝܢܝܐ ܡܨܝ ܥܒܪܝ ܒܗܘܠܐ ܣܓܝܐܐ. ܝܥܢܝ ܠܐ ܒܣ ܐܝܡܢ ܕܓܠܚ ܚܕ ܓܘܫܡܐ ܐܠܝܗܝ، ܡܨܝ ܦܝܕܝ ܠܗܘ ܓܘܫܡܐ ܘܥܒܪܝ ܓܘ ܚܕ ܓܘܫܡܐ ܐܚܪܢܐ. ܐܝܐ ܕܝܠܝܬܐ ܩܡ ܫܒܩܐ ܠܗܝ ܡܘܬܪܢܐ ܓܘ ܓܓܠܐ ܕܐܣܝܘܬܐ، ܓܘ مجال الطب. ܒܬ ܚܙܚ ܐܝܟ ܕܝܠܗ ܓܘ ܕܐܘܐ ܐܣܟܝܡܐ. ܐܠܐ ܐܢ ܓܠܚ ܠܘܟ ܓܠܚܬܐ ܙܘܕܢܬܐ ܠܙܠܓܐ ܣܝܢܝܐ، ܐܦ ܡܥܒܕܐ ܢܚܝܢܐ، ܦܝܫܝ ܡܢܚܝܢܐ ܘܡܚܪܒܝ، ܟܐ ܡܡܛܝ ܚܪܒܐ ܒܟܘܪ̈ܬܐ ܚܝ̈ܐ ܘܫܒܩܝ ܠܗ ܕܩܛܠܝ ܠܗܝ. ܒܘܬ ܗܕܟ ܗܘ ܟܪܝܗܐ ܕܓܪܓ، ܝܥܢܝ ܓܠܚܝ ܠܗ ܓܘܫܡܐ ܕܝܗ ܠܙܠܓܐ ܣܝܢܝܐ، ܓܪܓ ܠܒܫܐ ܝܢܐ ܠܒܘܫܐ ܕܝܠܢܝܐ ܕܗܘܐ ܠܗ ܚܕ طبقة ܡܢ ܥܒܪܐ، ܥܠ ܡܘܕ ܠܘܟܬܢ̈ܐ ܐܚܪ̈ܢܐ ܡܢ ܓܘܫܡܐ ܕܝܗ ܕܠܐ ܡܛܐ ܠܗܝ ܗܝܟ ܢܚܝܢܐ، ܘܕܠܐ ܡܨܝ ܥܒܪܝ ܐܢܐ ܙܠܓܐ ܣܝܢܝܐ ܓܘܗ. ܦܝܫܝ ܡܘܦܠܚܐ ܬܘܩܢܐ ܕܣܝܪܘܬܐ ܒܙܠܓܐ ܣܝܢܝܐ، ܨܚܨܝܬܐ ܕܟܪܦܬܐ ܓܘ ܒܝܬ ܛܘܣܐ ܓܘ ܫܘܬܐܣ̈ܐ ܓܘܢܝ̈ܐ. ܐܢܐ ܙܠܓܐ ܣܝܢܝܐ ܐܦܢ ܡܦܠܚܝ ܠܗܝ ܐܢ ܒܥܝ فحص ܟܢܬܐ ܓܘ مطار. ܘܐܝܬܠܢ ܚܕܟܡܐ ܕܘܟܬܢ̈ܐ، ܚܕܟܡܐ مؤسسات ܐܚܪ̈ܢܐ ܐܦ ܐܢܝ، ܐܝܡܢ ܕܦܚܨܝ ܠܗ ܟܢܬܐ ܡܦܠܚܝ ܙܠܓܐ ܣܝܢܝܐ ܕܠܐ ܣܢܩܝ ܦܬܚܬܐ. ܐܚܢܢ ܐܡܝܪܢ ܙܠܓܐ ܣܝܢܝܐ ܡܨܝ ܦܝܕܝ ܡܢ ܢܡܢ ܕܪܒܐ ܓܘܫܡܐ. ܐܢܐ ܐܝܬܠܢ ܐܘܐ ܬܘܩܢܐ ܡܘܕܝ ܥܒܕܐ ܝܢܐ؟ ܦܝܕ ܙܠܓܐ ܣܝܢܝܐ ܒܦܫܝܛܘܬܐ ܥܒܪ ܓܠܕܐ ܘܥܩܪ̈ܝܬܐ ܐܠܐ ܩܝܡܝ ܓܪܡܐ ܒܡܝܨܬܐ. ܡܘܕܝ ܝܠܗ ܥܒܕܐ؟ ܐܟܐ ܒܥܝ ܓܪܫܝ ܐܫܥܐ ܕܐܝܐ ܐܝܕܐ. ܡܘܕܝ ܡܪܦܝ؟ ܡܪܦܝ ܙܠܓܐ ܣܝܢܝܐ. ܐܝܐ ܐܝܕܐ ܡܘܕܝ ܥܒܕܐ؟ ܟܐ ܩܝܡܐ، ܟܐ ܡܝܨܝ ܐܢܐ ܓܪܡܐ، ܟܐ ܩܝܡܝ ܒܡܝܨܬܐ ܕܐܢܐ ܙܠܓ̈ܐ. ܘܐܢ ܕܠܐ ܡܝܨܝ ܠܗܘܢ، ܓܪ̈ܡܐ ܕܐܝܐ ܐܝܕܐ ܐܝܟܐ ܝܐܙܠܝ؟ ܟܐ ܢܦܠܝ ܥܠ ܙܘܠܐ. ܟܐ ܢܦܠܝ ܥܠ ܙܘܠܐ. ܘܓܠܐ، ܓܠܐ ܦܢܝܬܐ ܕܨܡܘܚ ܥܠ ܙܘܠܐ، ܐܝܓܗ ܕܡܝܨ ܠܗ ܓܪ̈ܡܐ ܓܠܐ ܣܝܢܝܐ. ܐܚܢܝ ܠܐ ܐܡܪܢ ܠܐܟܐ ܓܪ̈ܡܐ ܟܐ ܡܝܨܝ ܠܗ ܓܠܐ ܣܝܢܝܐ. بعدين ܐܢ ܐܚܪܢܐ ܝܐܬܝ ܒܪܫ ܕܐܘܐ ܙܘܠܐ، ܒܪܫ ܕܐܘܐ لوحة. ܐܟܐ ܡܒܝܘܢܐ ܛܠܢ ܐܢܐ ܕܘܟܬܢ̈ܐ ܐܬܝ ܠܗ ܡܘܒܝܢܐ ܒܗܪܐ ܓܘ ܕܝܗ، ܐܝ ܕܘܟܬܐ ܕܓܪܡܐ ܩܡ ܠܗ ܒܡܝܨܬܐ ܕܐܢܐ ܓܠܐ، ܙܠܓܐ ܣܝܢܝܐ. ܘܐܙܠܚ ܙܠܓܐ ܕܓܡܐ. ܙܠܓܐ ܕܓܡܐ ܟܡܐ ܝܠܗ ܐܘܪܚܐ ܕܓܠܐ ܕܝܗ؟ ܝܠܗ ܒܘܫ ܟܪܝܐ ܡܢ 0.1 ܢܢܘܡܝܬܪ. ܐܦ ܐܢܐ ܡܨܝ ܥܒܪܝ ܓܗܘܠܐ ܒܦܫܝܛܘܬܐ. ܛܐ ܡܘܕܝ ܦܝܫܝ ܡܘܦܠܚܐ ܙܠܓܐ ܕܓܡܐ؟ ܓܘ ܣܡܣܡܬܐ ܕܚܕܟܡܐ ܡܪ̈ܥܐ ܣܪܛܢܝ̈ܐ. ܐܝܡܢ ܕܚܕܟܡܐ ܛܦܝ ܡܪܥܐ ܣܪܛܢܝܐ، ܦܝܫܝ ܡܘܦܠܚܐ ܙܠܓܐ ܕܓܡܐ ܠܣܡܣܡܬܐ ܕܝܗܝ، ܡܥܠܓܝ ܠܗ. ܐܝܓܗ ܐܝܡܢ ܕܡܪܟܙܝ ܠܗ ܐܢܐ ܙܠܓܐ ܠܕܘܟܬܐ ܕܗܘܐ ܘܪܡ ܓܘ ܓܘܫܡܐ ܕܟܪܝܗܐ، ܡܘܕܝ ܥܒܕܝ؟ ܡܘܕܝ ܥܒܕܝ ܐܢܐ ܙܠܓܐ؟ ܟܐ ܩܛܠܝ ܠܗܘܢ ܟܘܪ̈ܬܐ ܣܪܛܢܝ̈ܐ. ܐܦܢ ܕܝܠܗ ܩܛܠܐ ܐܢ ܟܘܪ̈ܬܐ ܣܪܛܢܝ̈ܐ، ܒܣ ܗܪ ܘܠܐ ܥܒܕܐ ܚܕܟܡܐ ܢܚܝܢ̈ܐ، ܣܒܒ ܗܘܠܗ ܡܢ ܩܛܠܐ ܚܕܟܡܐ ܟܘܪ̈ܬܐ ܐܚܪ̈ܢܐ، ܐܦܢ ܕܝܠܗ ܫܠܡܐ ܘܕܠܐ ܝܠܗ ܚܪܝܒܐ. ܛܐ ܡܘܕܝ ܐܚܪܢܐ ܦܝܫܝ ܡܘܦܠܚܐ ܙܠܓܐ ܕܓܡܐ؟ ܩܛܠܬܐ ܕܩܘܪܡܐ ܘܒܟܬܝܪܝܐ ܡܢܚܝܢ̈ܐ ܓܘ ܚܕܟܡܐ ܬܘܪ̈ܣܝܐ. ܚܕܟܡܐ ܬܘܪ̈ܣܝܐ ܕܐܟܝ ܦܝܫܝ ܩܛܝܠܐ جراثيم ܘܒܟܬܝܪܝܐ ܡܢ ܓܘܗ، ܝܢ ܒܟܬܝܪܝܐ ܐܢ ܕܗܘܝ ܡܢܚܝܢ̈ܐ، ܒܐܘܪܚܐ ܕܐܢܐ ܙܠܓܐ ܕܓܡܐ. ܐܝܡܢ ܕܡܥܩܡܝ ܠܗܘܢ ܬܘܪ̈ܣܝܐ ܡܢ ܒܟܬܝܪܝܐ ܘجراثيم ܒܐܘܪܚܐ ܕܙܠܓܐ ܕܓܡܐ، ܐܘܐ ܙܠܓܐ ܕܓܡܐ ܠܐ ܡܡܛܐ ܟܘ ܢܚܝܢܐ ܠܬܘܪܣܝܐ، ܠܐܢ ܠܐ ܥܒܪܝ ܓܘ ܬܘܪܣܝܐ. ܡܘܬ ܗܕܟ ܐܢ ܬܘܪ̈ܣܝܐ ܕܦܝܫܝ ܡܥܘܩܡܐ ܒܙܠܓܐ ܕܓܡܐ، ܡܨܝܢܬܐ، ܝܥܢܝ ܡܨܝܢܬܐ ܝܠܗ ܠܚܠܬܐ.